መርሐባ ብኩም ሐይሳም ወሐይሳት መተቅብለትና ምን ተለቪዝዮን ኤርትርያ ሰላምቼ ዲብ እቀድም፣ እግል እለ ሰዓት እለ ዱሉይ ለሀለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። እድንያይት አምዕል ማይ እብ ደረጀት ወጠን ትዘከረት። መድረሰት ቦርዲን አመላይት ዲብ አፍይሖት አብካት ተዕሊም ዶር ሰኒ ትቀድም። እት ሙዲርየት ጸሮና እብ ሕኩመት ለትየመመየ ትራክተራት እብ እዳረት ከደማት ሐርስ ለሀይበ ህለየ። ረኢስ ዶናልድ ትራምፕ ዲብ መአሰሳት ጣቀት ኢራን ህጁም ክም ወደ ለሀበዩ ሸርሕ ተሕዚር መደዩ። ሕኩመት ኬንያ እብ ሰበብ ብቆት ወሓይዝ ዲብ ብዙሕ ድዋራት ለዐድ እዋን በጽዐ አዕለነት። ለሐልፈ 11 ሰነት ለሐፍነያ ክምሰል ዐለያ ሙነዘመት መጅልስ ቅራን አትአመረት። ዲብ ተፋሲል ለአክባር እግል ንትዐዴ ቱ፣ እድንያይት አምዕል ማይ እብ ደረጀት ወጠን ዲብ አስመረ ትዘከረት። ተፋሲል እሊ ከበር እሊ ምን ዓሽ ዑስማን። 22 ማርስ እድንያይት አምዕል ማይ እብ ደረጀት ወጠን ከደማት ማይ መሳዋት ለዐቤ እባ ትብል ስቅራት ዮም 23 ማርስ ዲብ አስመረ ትዘከረት። ወዚር አርድ ማይ ወአድዋር አሰይድ ተስፋይ ገብረስላሴ እተ አስመዐ ከሊመት፣ ዲብ ብሩር ናይላ ተዕቦት ለህለያ ድወል እብ ሰበብ ዐዳለት ለአለቡ መሕበራይ ለመድ፣ አንሳት ወአጀኒት ጾር ክቡድ ናይ ውራድ ማይ ክምሰል ራፍዖ፣ እሊ ህዬ ዲብ ዓፍየቶም እብ ቀሊል ለኢልትርአ መሻክል ክምሰል ሰብብ እንዴ ዘክራ፣ እት ብሩር ኤረትርያመ ለሀለ ቴለል ምን እሊ ለልትፈንተ ክም ኢኮን ዋድሐ። ወዚር ተስፋይ እንዴ አትላ፣ ሕኩመት ኤረትርያ ምና እግል ሐቅ ወመሳዋት ለተአሰሰት ስትራተጅየት እዳረት ማይ እንዴ ትበገሰት፣ ለመሐገዝ ሐል እግል ልርከብ ነዳፈቱ ለተሐፈዘት ማይ እግል ለሀሌ ጅህድ ወደ ወፍገሪት ሰኔት ትትረከብ ምኑ ክም ህሌት እንዴ ሸርሐ፣ ውራድ ማይ ከም ሽቅል አንሳት ነሲእ ለመድ ዴራይ ሰበት ቱ እግል ልሸነክ ክምሰል ወጅብ አተበታ። ናይብ ወኪል መነዘመት አጀኒት መነዘመት መጅልስ ቅራን በህለት ዩኒሴፍ ዲብ ኤረትርያ ሚስተር ሐሰን ባልካዲ እብ ጀሀቱ፣ ከደማት ማይ መሳዋት ለዐቤ ለትብል ስቅራት ገለድ ኤረትርያ ሓጠት እግል ለሳዌት ዐማር ለአሸሬሕ ክምሰልተ እንዴ ዘክራ፣ ከደማት ማይ ጽሩይ አሳስ ሐቅ ወድ አዳም ሌጠ እንዴ ኢገብእ፣ አሳስ ዓፍየት፣ አፍረዮት ወዐቦት እጅትማዕየት ክምቱ ሸርሐ። ሙዲር ዓም ቅስም ርዝቅ ማይ አሰይድ መብራህቱ እያሱ እብ ጀሀቱ፣ ዲብ ዐድነ ከደማት ማይ ወነዳፈት ሰኒ ገይስ ምንመ ሀላ፣ ራፌዕ መስኡልየት አስክ እለ ሰበት ኢትሳዋ፣ ለጾር አስክ እለ ዲብ አንሳት ክምሰል ሀለ እንዴ ሐበራ፣ ተቅዪር እግል ልምጸእ ዲበ ገብእ ለሀለ ጅህድ እግል ሕቁቅ አንሳት ዲብ ሕሳብ ለአተ ሐል ክምሰል ለአትሐዜ አፍሀማ። እተ መናሰበት ዶር ወመሻረከት ኤረትርያት አንሳት ዲብ ደማነት ከህላት ሓለት ጀው፣ ዲብ ከደማት ማይ ወእዳረት ንዛም ማይ፣ ማይ ወመሳዋት ጀንደር ወዲብ ማይ ሲቶ ወነዳፈት ለረከዘ አፍላም ወክልኤ ወረቀት በሐስ ቀደማ። እት ደንጎበ ኦሮት ከእብ አቅሊሙ ዲብ እዳረት ማይ ወነዳፈቱ ምነ ስታት እስክ ክድመት አተላላዩ እግል ልትአከድ ዲባ ልሰርገል ሽቅል ዶር ዐቢ ለቀደመው መሰል ሰኔት ላቶም ጀሃት ጀዋእዝ ወሸሃዳት ተህየበው። መድረሰት ቦርዲን አመላይት ዲብ አፍይሖት አብካት ተዕሊም ዶር ሰኒ ትቀድም ክምሰል ህሌት ተሐበረ። ተፋሲል እሊ ከበር እሊ ምን ሳልሕ እድሪስ ገማ። እት ሰነት 2022 ክድመት ለአንበተት መድረሰት ቦርዲን አመላይት ምዴርየት ከርከበት፣ እብ ሰበብ ሪም መዳርስ ናይ ምግባይት ወካልኣይት ደረጀት መዳርስ ወመሻክል እቅትሳድ ወእጅትማዕየት ምን ዐግሎ ተዕሊም ልትዐንቀፎ ለዐለው ደረሳ፣ በክት ተዕሊም ከም ሀበት ሙደርሲን ወመትነፈዐት ሐበረው። ሙዲርለ መድረሰት እስታዝ እስማዒል አሕመድ እግል ኤሬና ዲብ ለሀበየ ሐብሬ፣ ለመድረሰት ቦርዲን ከደማት እንዴ አንበተት፣ ደረሳ ናይላ ባካት ዲብ መዳርስ ቦርዲን ናቅፋ፣ አስማጥ፣ አቁርደት ወፎርቶ ሳዋ እግል ሊግሶ ልትቀሰቦ ከም ዐለው፣ ዐደድላ መዳርስ ካልኣይት ለለአተሞ እብ ዓመት አንሳት ህዬ እብ ፍንቲት ድህርት ከም ዐለት እንዴ ዘክረ፣ ምስል መትበናየ መድረሰት መሕገዞም ከም ረትዐ ሐበራ። እት ሰነት 2025 ወ2026 ሐድ 17 ምእታይት አዋልድ አንሳት ለብቶም 470 ደረሳይ ክድመት ተህይብ ከም ህሌት ለሸርሐ እስታዝ እስማዒል፣ ድራሰቶም እት ኩሩማም ለዐለው አንፋር ቀውምየት ብዳውየት እብ ፍንቲት ድራሰቶም እግል ለአተላሉ በክት ከም ረክበው ሐበራ። ደረሳ እብ ጀሀቶም እብ ሰበብ ኢመትከምካም ሪም ደገጊት ጅንስ መናበረት ወመሻክል እጅትማዕየት ለአትካርሞ ክም ዐለው እንዴ ዘክረው፣ መድረሰት ቦርዲን አመላይት እብ ፍንቲት እግል አዋልድ አርድየት ተዕሊም ከም አጥፍሐት ሸርሐው። ሙዲር መድረሰት አማላይት እስታዝ እስማዒል አሕመድ ዲብ ደንጎባ፣ ዐደድ ደረሰ ዲብ ዘይድ መጽእ ሰበት ህላ፣ ሕዲነ ሙደርሲን ምን ቀዳሙ እት ሕሳብ እግል ልእቴ፣ ወለኢተመ አሽቃላት ብናእ ወጣቀት ከህረበት ሕስር እግል ልትሀየቡ ትፋና። እት ሙዲርየት ጸሮና እብ ሕኩማት ለትየመመያ ትራክተራት እብ ደረጀት ደዋይሕ ለትሌለው ሕጉዛም ወዓይላት ሹሀዳእ እብ ዐውል ራትዕ ከደማት ሸዕግ ለሀይባ ህለያ። ነፈር መአሰሳት በቅል ወእንሱስ መመቅር ሐይላ ዲብ ንቃጥ ገማዕ ለሸቅያ ትራክተራት አሰይድ ታደሰ ካሕሴ ዲበ ሀበዩ ሐብሬ ትራክተራት ዲብ ወክደን ምን መጽአያ ሐል ዐቢ ሰበት ቱ፣ መስኡሊን እዳራት ደዋይሕ ለወጅቦም ጀሃት ዲብ አሌላይ እግል ኢለአድጎ ተሐሰባ። መራቅባይ ትራክተራት አሰይድ ዜና ጸጋ ብርሃን እብ ጀህቱ፣ ሕኩመት እግል ሳዐት እብ ሕሳብ 175 ነቅፈ ትራክተር ምን የመመት፣ ክፋል ናይላ እግል ዓይላት ሕጉዛት ወድያ ለህሌት ሰዳይት ክምቱ እንደ ሐበራ፣ ለወጅቦም ሐረስቶት እንደ ዳሉ እግል ልጽንሖ አትፋቀዳ። ሐረስቶት እብ ጀህቶም፣ ግርሆም እብ ዐውል ራትዕ ልትሐረስ ሰበት ህላ፣ ፋርሓም ክምቶም እንደ ሸርሐው፣ እግል ዝያድ አድምዖት ዲበ መጽእ ወክድ ዐደድ ትራክተራት እግል ልትወሰክ ትፋነው። እት እምባደርሆ ሙዲርየት ሰረጀቃ ለህሌት መድረሰት ካልኣይት ደረጀት ርእሲ ዐዲ፣ ዲብ እምትሓናት ሸሃደት 12 ፈስል ወሰማን ፈስል ንቃጥ ውቁል ለአምጸው 60 ደረሳይ ወሰማን ሙደርስ ፈዳብ ጀዋእዝ ሀበት። ዲብ ዮም 21 ማርስ ዲበ ለገብአት ዓደት፣ ምነ ጀዋእዝ ለነስአው 49 ደረሳይ አንፋር 36 ወ37 ደውረት ክድመት ወጠን፣ 11 ሄኒ ዲብ እምትሓን ሳምናይ ፈስል ምን 90 ወለዐል ንቃጥ ለሰጀለው ዲብ ገብኦ፣ ሰማን ሙደርስ ፈዳብያም መትናየቲ ክምሰል ገብአ እግሎም፣ ሙዲር ለመድረሰት መምህር በየነ ዐንደ ወርቁ ዲበ አስመዐ ከሊመት፣ ቴክኖሎጂ በቆዕ ለከስባ ወእብ አክላቅያት ለትበና ሸባብ አሳስ ሙስተቅበል ባርህ ወጠን ሰበት ቱ። እትሊ ጋር እሊ፣ እሊ ጅህድ ጀሃት ሕኩመት ወዋልዴን ወብዕዳም እግል ሊዚድ አትፋቀዳ። መስኡል ተዕሊም እታ ሙዴርየት መምህር መሬሕ ኪሮስ እብ ጀህቱ፣ ሀደፍ አትናያት ለደረሳ ፈዳብያም እግል ዝያድ ፍገሪት ወዲበ አሰሮም ለህለው ንየት ለከልቅ ክምቱ እንደ ሐበረ፣ መድረሰት ርእሲ ዐዲ ሄኒ ራክበተ ለህሌት ዐውቴ እግል ብዕዳም መሰል ክምሰል ትገብእ ክም ደምን ሸርሐ። እት ፈርዕ ተዕሊም እቅሊም ምግብ መስኡል መዳርስ ካልኣይት ደረጀት መምህር ዮሃንስ ሰሎሞን ወመስኡል እዳረት ወማልየት መምህር መስፍን ወልደ ስላሴ ሄኒ ዶር ዋልዴን ዲብ ወጀሆት አጀኒቶም አሳሲ ሰበት ቱ፣ እበ ትወቀለት እግል ልትከደም እቱ ተሐሰበው። እት ደንጎባ ሙዲር ሙዴርየት ሰረጀቃ አሰይድ ክፍለማርያም ገብረመስቀል ለጀዋእዝ ለነስአው እብሊ እንደ ኢልትፋግዖ፣ ዲባ ለትትሐዘ ደረጀት እግል ልብጽሖ እግል ልክደሞ አትፋቀዳ። መድረሰት ካልኣይት ደረጀት ርእሲ ዐዲ በህለት እምባደርሆ፣ እግል ደገጊት እምባደርሆ፣ በለዛ፣ ዐመጺ፣ ኳዜን፣ ገረሚ፣ ምድሪ ዜን፣ ደንበ ዛውል፣ ዐደንጎዳ ወዐደረጊት ክድመት ተሀይብ። ቃይድ ፖሊስ እቅሊም ጋሽ በርካ ሌተና ኮሎኔል ሀይለ ሚካኤል ተስፋጋብር፣ እት ሙዴርየት መንሱረ ምስል ወካይል ሸዐብ ወሸቃለ ሕኩመት ዲብ ዓም ወራት ፖሊስ ወዶር ሙጅተማዕ ዲብ ዳፍዖት ጀራይም ሀድጋ። አውለውያት ወራት ፖሊስ፣ ሐሸሞት ቃኑን፣ ምልክየት ቃኑን ወአከዶት ሰላም ወአምን ድዋር ክምቱ ለሐበረ ሌተና ኮሎኔል ሀይለ ሚካኤል፣ ፖሊስ በይኑ ለነስአ ምስዳር ዲብ ለትትሐዘ ደረጀት እግል ትብጻሕ ሰበት ኢትቀድር፣ መዓወነት ሸዐብ እግል ትዕበት ላካ። ዲበ ቀደመዩ ተቅሪር፣ ዛህረት ብቆት ዲብ ሰነት 2025 እብ 15 ምእታይት ክምሰል ነቅሰት እንደ ዘክረ፣ ፖሊስ ክሉ ለጀሬ ክመ አላመጽአ ወከባደት ለሰበብ መደረት እብ ገበይ ቃኑን እግል ልስከብ ጅህድ ክምሰል ወደ ወመዓወነት ሸዐብ ዛይደት ክምሰል ዐለት አፍሀመ። ሙዲር ሙዴርየት መንሱረ አሰይድ ታደሰ ገብረገርጊሽ እብ ጀህቱ፣ መዓወነት ሸዐብ ዲብ ክርዐት ጀራይም፣ ዐገብ ወብቆት እግል ትዕበ፣ ፈሀም ሙጅተማዕ ለወቅል አትፋዝዖት እግል ልተላሌ አትፋቀደ። እት ሙዴርየት ሻምበቆ ዲብ እዳረት መዳርስ ለረከዘ መሓደራት እግል ሙደራእ መዳርስ ተሀየበት። ዲበ መሓደራት ሙደራእ መዳርስ እግል ልተብዖ ለወጅቡ መዳርስ ወደረሳ እግል ልትደቀብ ወድዕፍ ደረሳ እንደ አትሌላ ሰዳይት እግል ለተአትሐዝዮም እግል ትግበእ እግሎም ለከምክም ዐላ። መስኡል መክተብ ተዕሊም ዲበ ሙዴርየት እስታዝ ዑስማን እድሪስ ዲበ ለሓለፈ ልእከት፣ ለሙደራእ መዳርስ ለተሀየበት ሙሓደራት፣ ክፋል ናይላ ብቅዕ ተዕሊም ወእዳረት መዳርስ እግል ልስነ ለገብእ ጀህድ ዲብ ገብእ፣ ዶር ሙደርሲን ዲብ አከዶት ንዛም ተዕሊም ብቁዕ ለተዓቤ ክምታ ሸርሐ። ሐይሳም መተቅብለትና ዲብ አክባር ካርጅ እግል ንትዓዴ ቱ። ረኢስ ዶናልድ ትራምፕ፣ ኢራን ከሊጅ ሆርሙዝ ሐቆ ኢፈትሐቱ፣ ዲብ ቀበት 48 ሳዐት ዲብ መአሰሳት ጣቀታ ህጁም ክምሰል ወደ ለሀበዩ ተሕዚር፣ እብ ሐምስ አምዕል እግል ልትመደድ አዋምር ሓለፋ። አሜሪካ ወኢራን ዲብ መንጠቀት ምግባይ ምፍጋር ጸሓይ ክሉቅ ለሀላ መሻክል ዐስከርየት እብ ህድግ እግል ልስከብ፣ ዲበ ለሐልፈያ ክልኤ አምዕል አዋይን ሰኒ ለቡ ህድግ ክምሰል ወደያ እንደ ሸርሐ፣ ረኢስ ዶናልድ ትራምፕ ለአዋምር ክምሰል ሓለፈ ሻርሕ ሀላ። ምናተ ኢራን ምስል አሜሪካ ዱቅሪ ልግባእ ወእብ ወለት ገበይ ህድግ ክምሰል ኢወዴት እንደ ወደሐት፣ ረኢስ ትራምፕ ለቤለዩ አው ለሀበዩ ሸርሕ ነክረቱ። እሊ ክእነ ዲብ እንቱ፣ ዲብ ምግባይ ምፍጋር ጸሓይ ክሉቅ ለሀላ ቴለል አምን ዐስከርየት፣ አዝመት ጣቀት ሐቆ ሰነት 1970ታት ዲብ ለአኬት ደረጀት ክምሰል ተዐዴት እድንያይት ወካለት ጣቀት ሐበረት። እብለ ቴለል ቅያስ ፔትሮል ዓለም ክል መዐል እብ ዝያድ 11 ሚልዮን በርሚል ሰበት ነቅሰ፣ ዐውል በርሚል እብ 50 ምእታይት ክምሰል ወሰከ ለእድንያይት ሙነዘመት ሸርሐት። እምበል እሊ፣ ከደማት ለእብ ሸክል ፌሻይ ለልዳለ ጋዝ ጠቢዐት ምን ግርበት ወርሕ ፌብርዋሪ እብ 140 ሚልዮን ምትር ሙካዕብ ናቅስ ሀላ። አሜሪካ ወእስራኤል ዲብ ኢራን እበ ለወደያሁ ለህለያ ህጁማት ወኢራን እበ ለነስአቱ አው ትነስኡ ለህሌት ናይ በሊስ ምስዳራት ዲብ ስዕ ደውለት ዝያድ አርበዕ መአሰሳት ቤትሮል ክምሰል ዘበጠየ እድንያይት ወካለት ጣቀት ሐበረት። ኢራን፣ ከሊጅ ህርሙዝ እምበል ሐርብ ለዐለነያ እታ ድወል፣ እግል ድወል ብዕዳት እብ ሽሩጣት ወደፍዕየት ሑድ ፋትሐቱ ክምሰል ህሌት ተሐብር ህሌት። እብ ጀት ብዕደት፣ እስራኤል ዲብ ልብናን እበ ለወዴቱ አው ትወድዩ ለህሌት ዐመልያት ዐስከርየት ለትቀተለው አንፋር ሐድ 1100 ክምሰል በጽሐው ትሸርሐ። ሐረከት ሕዝቡላህ ስለሕ ሐቆ ኢከሬት ልብናን እግል ትውረር ክም ትቀድር ተሐዝር ለዐለት እስራኤል፣ ዲብ በዐድ ዐመልያት ጄሽ አጋር እምብትት ክምሰል ህሌት ልትአመር አው እት ብግስት ክም ህሌት ልትአመር። ሕኩመት ኬንያ እብ ሰበብ ብቆት ወሓይዝ ዲብ ብዙሕ ድዋራት ለዐድ እዋን ብጽዓ አዕለነት። ለሕኩመት እለ ምስዳር እለ ለነስአት እብ ብቆት ለጠቢዐት ዝያድ 80 ነፈር ሐቆለ ሞተው ቱ። ዐስሮታት ብዕዳም ምክራዮም ክምሰል ኢትደሌት ሰብ መዝ ኬንያ እንደ ሐበረው፣ ዐመልየት መንገፎ እግል ልፍያሕ ትላከው። እምበል እሊ፣ እብ ሰበብ ለወሓይዝ ዲብ ብንየት ተሕትየት፣ ሐርስ ወአብያት ደማር ክምሰል ጀሬት ተአመረ። እሊ ክእነ ዲብ እንቱ፣ እትሊ ወርሕ እሊ ለወሓይዝ እግል ለሀሌ ክምሰል ቀድር ለለሐብሮ ሰብ መቅደረት ሜትሮሎጂ ኬንያ፣ ሸዐብ እግል ልትደገግ አትፋቀደው። እብ ጀህት ብዕደት፣ እሊ ዲብ ኬንያ አው ዲብ ኬንያ ትዘልም ለህሌት ዝላም፣ ዲብ ለዐድ ለሀለ ጀሐር እግል ለሀውን ክምሰል ቀድርመ ልትሐበር። ዲብ በዐድ እብ ሰበብ ጀሐር 2 ሚልዮን ነፈር እግል ብቆት አልሀሽ አው እግል ብቆት አልሀሽ ቅልዓም ክምሰል ህለው ተቃሪር ለሐብሮ። ተስጂል ሓለት ጀው እግል ልሰጀል ምን አንበተ ወሐር ለሐልፈ 11 ሰነት ለሐፍነያ ክምሰል ዐለያ ሙነዘመት መጅልስ ቅራን አትአመረት። ምን ሰነት 2015 አስክ ሰነት 2025 ዲበ ዐለ ወክድ ቅያስ ሐፋነት ምን ቀደም ሰውረት ስናዐት ለዐለ ወክድ እብ ሐድ 1.4 ዲግሪ ሴንቲግሬድ ክምሰል ወሰከ ተቃሪር ሜትሮሎጂ ሐበረ። ምነ ትሸርሐ ስኒን ህዬኒ፣ 2024 ሐፋነት ለሐፍነት ሰነት ክምሰል ዐለት ለተቃሪር ዲብ ለሐብሮ፣ እት ሰነት ለሃ ቅያስ ሐፋነት እብ 1.55 ዲግሪ ሴንቲግሬድ ክምሰል ወሰከ አፍሀመው። እድንያይት ሐፋነት እብ ዝያድ 1.5 ዲግሪ ሴንቲግሬድ እግል ኢትወስክ፣ ዲብ ሰነት 2015 ዲብ ፓሪስ ዲበ ለገብአ እድንያይ ወዕለ እትፋቅ ክምሰል ትፈረመ ዲብ ልትአመር፣ አስክ እለ ዲብ ፍዕል ክምሰል ኢወዐለ ልትሀደግ። ኢመትሳዋይ ሓለት ጀው ምን አግደ አስባብ ከሳር አዳም፣ እቅትሳድ ወድዋር ገባብእ ክምሰል ሀላ ልትአመር። ከግድም ሐይሳም ወሐይሳት መተቅብለትና እግል እላ ሳዐት እላ ዱሉይ ለዐለ አክባር ቀበት ዐድ ወካርጅ ዲብ እላ ቱማም ህሌና። መታብዐትኩም ዲብ ሐምድ አርእስ አክባር እንደ ቀርአኮ እግል እሳረሕ ምንኩም። እድንያይት አምዕል ማይ እብ ደረጀት ወጠን ትዘከረት። መድረሰት ቦርዲን አመላይት ዲብ አፍይሖት አብካት ተዕሊም ዶር ሰኒ ትቀድም። እት ሙዲርየት ጸሮና እብ ሕኩመት ለትየመመየ ትራክተራት እብ እዳራት ከደማት ሐርስ ለሀይበ ህለየ። ረኢስ ዶናልድ ትራምፕ ዲብ መአሰሳት ጣቀት ኢራን ህጁም ክም ወደ ለሀበዩ ተሕዚር መደዩ። ሕኩመት ኬንያ እብ ሰበብ ብቆት ወሓይዝ ዲብ ብዙሕ ድዋራት ለዐድ እዋን ብጽዐ አዕለነት። ለሐልፈ 11 ሰነት ለሐፍነየ ክምሰል ዐለየ ሙነዘመት መጅልስ ቅራን አትአመረት። ምሴት በኪተት።